Ladakh Through Ages YouTube channel གཟིགས་ས་མཛད་མཁན་ནི་རྒན་གཞོན་སྐྱ་སེར་ཕོ་མོ་ཚང་མ་ལ་ཇུ་ལེ་བཀྲ་ཤིས་བདེ་ལེགས། དེ་རིང་ཆུ་ཊི་སྐྱོད་པ་ངེད་ཅག་རང་སྐུ་མདུན་ལ་ཡང་སྙན་ཐུང་གི་ཁུར་རེ་མཇལ་ཆ་སི་སྐབས་ཐོབ། དེ་རིང་ས་ཐོག་ན་ཕར་ལ་དཔེ་ཆ་སིལ་ལེད་ངེ་ན་དེ་དཔེ་ཆའི་ནང་ཁེ་ན་ང་དེ་མི་ཚེ་ནང་ང་ཏང་མི་མ་མང་པོ་ནང་མཉམ་པོ་མཇལ་ལ་ནོག་ཐུག་ག་ནོག། དེ་རུ་དེ་མི་ཐུག་མཁན་ཀུན་ལ་ཁེ་ན་མི་གི་མཐོང་མཁན་ཁོང་གི་ཞལ་ཏ་རེ་སྙན་ན་ཚོར་མཁན་འདི་གཉིས་ཀའི་ཀ་ང་ཏང་རག་ལས་སེ། དེ་ནི་ང་ཏང་ཚོད་བཟུང་ང་ནོག་པ་ལེ། ཨི་མི་མདུན་ལ་ཀ་ནི་མི་ཁེ་ན་མི་མཁས་པ་ཡིན་ཐིག་འདུག་ཨ། མི་བླུན་པོ་ཡིན་ཐིག་འདུག་ཨ། མི་ཆོས་པ་ཡིན་ཐིག་འདུག་ཨ། མི་མ་སྡིག་བསགས་ཤིག་ཡིན་ཐིག་འདུག་ཨ། མི་ཕྱུག་པོ་ཡིན་ཐིག་འདུག་ཨ། མི་སྡུག་པོ་ཡིན་ཐིག་འདུག་ཨ། ཡ་ཁེ་ན་ཅི་ཡིན་ཐིག་འདུག་ཟེར་མཁན་ང་ཏང་མ་ན། མིག་ན་མཐོང་མཁན་ནང་སྙན་ན་ཚན་མཁན་ཉན་མཁན་གཉིས་སི་ཀ་ཁེ་ན་རག་ལས་སེ་ཁེ་ན་ང་ཏང་མི་སོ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 ་ཁེ་ན་ཚོད་ཟེར་ན་ནོག། དུ་ད་དེ་ཟུག་ཤིག་ཐིག་འདུག། དུ་ད་དེ་ཟུག་ཤིག་ཐིག་འདུག་ཟེར། སྐྱོད་པ་དེ་ན་ཁེ་ན་དེ་སྐོར་ལ་དེ་དཔེ་ཆའི་ནང་འདུག་པ། ང་མ་ཆུང་ཙ་ན་ངའི་མེ་མེ་ལེ་མེ་མེ་བསྟན་འཛིན་རྣམ་རྒྱལ་སྐ་རད་པ་གཏིང་མོ་སྒང་ཁོང་ཁེ་ན་ང་ཏང་ལ་དྭགས་སི་ན་ཁོ་མ་ཁོ་མེ་ཏང་མ་ནེ་མ་ནེ་སྔན་མེ་གྲངས་སི་དགེ་རྒན་ནི་གྲངས་སི་ན་ཡིན་ནོག། ཡང་ན་ལེ་གཞུང་ཡིན་དགེ་རྒན་བཞུགས་སོད་མེ་མེ་ལེ། མེ་མེ་ལེ་རུང་མ་མང་པོ་ཤ་ད་ད་ཅན། དེ་རུང་ཚང་མའི་ནང་རུང་ཅིག་ཅིག་ཅིག་ཨི་ཀི་ཐབ་པོ་སིལ་པ་དེ་ན་ཨི་ཏུ་ཡོངས་པ། དེ་རིང་ངེད་ཅག་ཚང་མ་དེ་རུང་སྤོ་ངས་བཤད་ན། དེ་རིང་ང་ཏང་བདེན་པའི་ང་ཏི་མི་ཚེ་ནང་ཁེ་ན་ཕན་ཆ་སི། དེ་ནང་བསླབ་བྱ་བཟང་པོ་རེ་ཐོབ་ཆ་སི། དེ་ནི་ཡིན་ན་ང་ཏང་ཐབས་འདུག་བསམ་སེ། དེ་ནི་ཨི་རུང་སྤོ་ཁུར་རེ་མཇལ་ཡིན། སྐྱོད་པ་རུང་སྤོ་ཅི་འདུག་ཞུ་ན་ཁེ་ན་སྔན་མེ་དུས་ལ་མ་རྒྱལ་པོ་མ་ར་ངད་ཅན་ཅིག་སྟོབས་ཅན་ཅིག་ཤུགས་ཅན་ཅིག་དབང་ཅན་ཅིག་བཞུགས་འདུག། དེ་ནི་ཁོང་རྒྱལ་ཁབ་མ་ཆེན་མོ་འདུག། འབངས་འཁོར་གཡོག་ཁེ་ན་མ་མང་པོ་འདུག། རྒྱལ་པོ་ཁེ་ན་དེ་ནི་འབངས་འཁོར་གཡོག་གི་དོན་དག་གི་ཕི་ཡ་ཁེ་ན་མ་ཕྱག་ལས་རྒྱལ་ལ་མཛད་མཁན་དུས་རྒྱུན་ཁོང་གི་འབངས་འཁོར་གཡོག་ཚང་མའི་ཕི་ཡ། དེ་ནས་སྤྱི་ཚོགས་སི་ནང་དེ་ནས་རྒྱལ་ལ་རྒྱལ་ལ་ལམ་ལུགས་སྲོལ་བཙུགས་པ་མཛད་ཅས་ནང་ལམ་ལུགས་སྲོལ་ངན་པ་ཚང་མ་མེད་མཁན་ཅོ་ཅས་ནང་། དེ་ནས་ཁོང་གི་འབངས་འཁོར་གཡོག་ཚང་མ་ཁེ་ན་རྒྱུ་ནོར་དཔལ་འབྱོར་རི་ཐོག་ན་མ་ཡར་རྒྱས་གོང་འཕེལ་ལ་ཁྱོང་ཅས་ནང་། དེ་ནས་འདི་ཟུག་གི་ཐུགས་བསམ་མ་བཟང་པོ་ཅན་ནི་རྒྱལ་པོ་བཞུགས་པ་སང་ད་ཁོ་རྒྱལ་པོ་ཚང་མ་ཡིན་ནོག། རང་རང་སོ་སོ་འོ་ན་དེ་ཙང་ཆོས་རྒྱལ་ཉི་མ་རྣམ་རྒྱལ་ཞུ་ན་ཁེ་ན་རྩེ་ལྷུ་བ་ཐུགས་ཐད་མཁན། རྒྱལ་པོ་སེང་གེ་རྣམ་རྒྱལ་ཞུ་ན་ཁེ་ན་དེ་ནས་ཁོང་ཁེ་ན་ང་ཏང་ལས་ཁར་ཅང་ཙང་དགོན་པ་བཞེངས་ཅས་ནང་དེ་ནས་རང་རྒྱལ་ཁབ་གཞན་མའི་ཀ་ན་ཁེ་ན་རང་རྒྱལ་ཁབ་སྤེལ་ཅས། འདི་ཟུག་གི་ད་རང་རང་སོ་སོའི་ཁེ་ཡོད་ནོག་ན། ཡོད་པ་ཨི་རྒྱལ་པོ་ཁེ་ན་འོ་དི་ཁོ་ཡོད་པ་ཁོང་ཁེ་ན་དེ་ནས་མ་ན་ཡུལ་གྱི་ཡ་གྲོགས་པོ་མ་བཟང་པོ་གྲོགས་པོ་མ་ཆེན་མོ་ཡོད། ལེ་ཀིན་གྲོགས་པོར་རྒྱུག་སའི་ལམ་ན་མ་ས་ཀྱད་མ་མང་པོ་མེད། ཡུལ་ཆུང་ཆང་ཆུང་འདྲེ་མེད་ནི་མེད། གྲོགས་པོ་ཁེ་ན་དབྱར་དགུན་མེད་ར་མང་ཁྱ་ཆུ་ཁེ་ན་དེ་ནས་གཙང་སྤེ་ན་སོང་སེ་ཁེ་ན་འདྲེ་ཤ་མེད་ནི་མི་ག་མ་རྒྱལ་ལེགས་ཕན་མ་ཐོགས་ས་ཡོད་མཁན་ནི་གྲོགས་པོ་ཡོད་པ་སང་ན། དེ་ནས་རྒྱལ་པོ་ཁེ་ན་ཞག་ཞིག་བློན་པོ་ནང་དེ་ཚང་མ་མཁས་པ་ཚང་མ་འདུས་སེ་ད་ང་ཏང་ཁེ་ན་ང་དད་པེ་ན་ཡང་ཡང་འདི་སྤེ་ར་ཅིག་ཅིག་འཁོར་རེ་ན། འདི་ཕ་ར་ནིང་མའི་ཡུལ་ལི་གྲོགས་པོ་ཁེ་ན་གྲོག་ཆུ་མ་བཟང་པོ་འདུག། ཆུ་ཁེ་ན་མི་ཀུན་ལ་ཁེ་ན་ཕན་ཐོགས་ས་མི་འདུག། ང་ཏང་ཡུལ་ལ་སང་མགོ་ན་ཕུ་ངོ་ན་ཁེ་ན་མ་ན་ཕུ་རིག་ན་ཨིན་ན་གྲོགས་པོ་ལ་ཁ་བཏབ་སེ་མ་ཡུར་ཅིག་མ་རྒྱས་པེག་ཆེན་མེག་ཅོ་ན། དེ་ནས་ཨི་མ་ཡུར་བོ་ཁེ་ན་ཨི་ཕ་ར་ནིང་མའི་ཐང་ཨི་ཀ་ཀ་སླེབས་ན། དེ་ནས་མ་ན་ཡུལ་གྱི་ལྔ་དྲུག་ཅིག་ཅིག་ཚུགས་སོག་མ་ན་ཨི་ཐང་མི་ཀ། མ་ཚད་པའི་ཁེ་ན་དེ་ཡུལ་ལྗོངས་པོ་དེ་ནས་ང་ཏང་ར་སྟན་ཡིན་ནོག། ག་ན་ཁེ་ན་ང་ཏང་སྟོན་ཐོག་སྣ་ཚོགས་སྨིན་ཆ་ཟིན་ནོག། ང་ཏང་ཤིང་ཏོག་ཁ་ཟས་ཅུ་ལི་ཀུ་ཤུ་སྣ་ཚོགས་སྨིན་ཆ་ཟིན་ནོག། དེ་ནས་མ་ཁེ་ན་ང་ཏི་མི་མང་པོ་ཡ་ཁེ་ན་རྒྱུ་ནོར་དཔལ་འབྱོར་ཡིན་ན་མ་ཁྱད་རྒྱལ་ལ་ཁྱོང་ང་ཉན་ནོག། དུ་མ་ན་ང་ནམ་གྱི་ན་ཕ་ན་ང་བསམ་པ་དང་ག་ཟུག་ཤེས་ར་ང་ཏང་དོ་ཟེར་གྲབས་སྤྲོ་ཟ་པ་སང་ན་བློན་པོ་ནང་ད་མཁས་པ་ནང་དེ་ཚང་མ་དྲག་ཤོས་ནང་དེ་ཚང་མ་ཞུས་སེ། མ་རྒྱལ་ལ་རྒྱལ་པོ་ཁེ་རྒྱལ་པོའི་ཐུགས་བསམ་ཁེ་ན་མ་བཟང་པོ་ར་མ་ན་མཛད་དགོས་ཤ་ར། བདེན་པའི་གལ་ཏེ་ང་ཏང་འདིའི་གྲོགས་པོའི་ཁེ་ན་ཕུ་ན་ཁེ་ན་ང་ཏང་ཁ་བཏབ་སེ་མ་ཡུར་གྱི་རྒྱལ་ལེ་ཀ་ཅོལ་དན་ན། ད་འདི་ཐང་དེ་ཐང་ཨ་ཐང་ད་རག་ཐང་མིང་མ་ན་མང་པོ་ཀྱང་ཡིན་ན་ང་ཏང་ལ་དྭགས་སོགས་སི་ས་ཀྱད་ཡིན་ནོག་པ་ལེ། ད་ཨ་པི་ཆེན་མའི་ཐང་ཟེར་ར་ཙོགས་ཕྱང་ངི་ཐང་ཟེར་ར་ཙོགས་ད་ང་ཏང་སྐྱེ་མའི་ཐང་བ་སྒོའི་ཐང་ཐང་རྐྱང་ཡིན་ནོག་པ་ཡིན་ན་ཆུ་མེད་ཁན་ནི། དེ་ཚང་མ་ལ་ཁེ་ན་ང་ཏང་ཆུ་སླེབས་ཆ་ཟིན་ནོག་རྒྱལ་པོ་ཁེ་ན། ཉེ་རི་ཐུགས་བསམ་མ་རྒྱལ་ལ་རག་འདི་ག་མ་ན་མགྱོགས་པ་སང་མགྱོགས་པ་མ་ན་ཕྱག་ལས་འགོ་འཛུགས་མཛད་དགོས་ཤ་རག་ཞུས་པ། དེ་ནས་རྒྱལ་པོ་ད་དེ་ཙ་ན་དག་ས་ཙོགས་པ་ད་ཨིན་ཇི་ནི་ཡ་རིང་ནང་ད་དེ་ཚང་མ་ཁེ་ན་ལེ་ཝེལ་བཏང་ཆ་ནང་མེ་ཤིན་ནང་དེ་ཚང་མ་ཡོད་མེད་ཀྱག་པ་ཉ། བློན་པོ་ཀུན། དེ་ནས་འདི་ན་ཟླ་བ་འདི་ཚེ་ཚེས་འདི་ཚེ་ཡ་ཁེ་ན་ལས་པོ་འགོ་འཛུགས་མཛད་ཅ་མཛད། དེ་ནས་ང་ཏང་རྒྱལ་ཁབ་ཡིན་ན་ཡོད་མཁན་ནི་ཡི་ཡུ་ར་སྔན་ལ་ཅོ་མཁན་ཡུ་ར་ཅོ་ཅ་ལ་ཁེ་ན་ཉམས་ལེན་ཡོད་མཁན་མཐོང་གོམས་ཉམས་ལེན་ཡོད་མཁན་མི་མཁས་པ་དེ་ཟུག་རེ་ཡོད་ན་དེ་ཚང་མ་རྩ་ལས་ཁྱོང་ང་ཏང་ཕྱག་ལས་པོ་འགོ་འཛུགས་ཅོ་ཨིན་པ། དེ་ནས་ཞག་བཟང་སྐལ་བཟང་ལ་གཟིགས་སེ་ཕོ་སྐལ་ཅོར་རྣམས་སེ་བསྟོད་པ་སེ་སྐྱ་ཆེན་མོའི་ངང་ན་དེ་ནས་བླ་མ་ཞུས་སེ་དེ་ནས་ཡུ་ར་ཁེ་ན་བཀྲ་ཤིས་འགོ་འཛུགས་མཛད། ཡུ་ར་ཅོ་ཅ་ཤུ་རུ་འགོ་འཛུགས་མཛད། ད་དེ་ཙ་ན་ཁེ་ན་འོ་ཙོགས་ལ་དག་ས་ཙོགས་ལ་ང་ཏང་ཁེ་ན་འདི་ཀ་ན་ཡུ་ར་ཁ་བཏབ་ན་ཁེ་ན་འདི་ཡུ་ར་ག་ཚག་པ་སླེབ་བོག་ཟེར་མཁན་པོ་ལེ་ཝེ་ལིང་བཏང་ཅ་ནང་མི་ཤིན་ནང་དེ་ཚང་མ་ཡོད་མེད་པི། སྔན་མེ་དུས་ལ་ཡུ་ར་གུན་ཁེ་ན་མགོ་ན་ཕར་ལ་ཅོ་ནི་ཅོ་ནི་ཆུ་རྒྱང་རྒྱང་ཡིན་ནི་ཆུའི་འགྲུལ་ཚུལ་ནང་ཨ་ཟུག་ཡི་ཀ་ཁེ་ན་ཡུ་ར་ཅོ་ཙོགས་ཟེར་འདུག་ག་ལེ། ད་དེ་ན་སྔན་མེ་དུས་ལ་ང་ཏང་ལ་དྭགས་ལ་ཡིན་ན་དེ་ཤང་གུན་ལ་མ་ན་ང་ཏང་ན་སི་བ་ལི་ཟེར་མཁན་པོ་ཁེ་ན་ཡུ་ར་ཅོ་ཅ་ལ་མ་མི་ཡང་མ་ང་ཅན་ཅིག་འགྲོ་ཤན་སྐོམ་ཤན་ནང་མ་ན་ཁོ་ཉམས་མྱོང་རྒྱལ་ལ་ཡོད་མཁན་ཡོད་ཐུག་འདུག་ག་ལེ། ཤང་གུན་ལ་ཡིན་ན་མ་ན་ཡུ་ར་ཆ་ང་ཆུང་མ་མང་པོ་འདི་ཡུ་ར་སུ་ཅོས་མཁན་ཟེར་ན་ན་སི་བ་ལི་ཅོས་མཁན་ནི་ན་སི་བ་ལི་ཅོས་མཁན་ནི་ན་སི་བ་ལི་ཅོས་མཁན་ནི་ཟེར་མཁན། དེ་ཙོགས་ལ་ད་ཁོང་མཁས་པ་རེ་ཁྱོངས་སེ་དེ་ནས་འགོ་འཛུགས་མཛད་པ་སང་ན་དེ་ནས་ཡུ་ར་ཅོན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 ་ཁེས་ད་ཉི་མ་གཅིག་སོང་གཉིས་སོང་ཟླ་སོང་ཟླ་གཉིས་སོང་ཅོན་ཁེས་པ་སང་ན་ཉེ་རང་པན་ཅིག་ན་ཡུ་ར་ཁེ་ན་ད་ཡུ་རའི་ལམ་པོ་རི་ན་ཁྲེད་པད་རི་ཁྲེད་ལ་ཁེ་ནོག་པ་ཡུ་ར་ནི། དེ་ན་ཁེ་ན་བྲག་བཟང་ཞིག་མེད་ན་པད་ཁོ་རང་བྲག་ཀྲང་ཏེ་བྲག་དུའང་མ་ན། ཁོ་རང་ཟུག་པ་བཞུར་བ་སེ་བྲག་བཟང་ཞིག་ཡོང་སོད་ཀྱང་ཉེ་རང་ཡོད་པ་དེ་བྲག་བཟང་སེ་དཀྱིལ་པོ་ཁོ་རི་ར་ཕོག་སོག་ལེ་ཡུ་ར་མ་ན། ཕོག་པ་ཏིག་འགག་ཀྱང་ཉེ་རང་ལེ། ད་ཐབས་སུ་ཅི་ཡོད་ཀྱག་ཟེར་ན་དེ་ཀ་ན་རྒན་ལ་ཡུ་ར་ཁྱེར་ཤ་སི། ཡ་ཁེ་ན་བྲག་གི་ལྟག་ན་ཁྱེར་དགོས། ཡ་བྲག་ཁེ་ན་ཡོག་ན་ཁྱེར་དགོས། ཡ་བྲག་བཅག་དགོས། ཡང་ན་བི་ཡང་གཏོར་དགོས། དེ་མིན་ན་ཁག་དགོས། དེ་ན་ཐབས་གསུམ་མེད་ན་ཡོད་མེད་པ་སང་ན་དེ་ཀ་གྲབས་སྤྲོ་ཟ་ད་དེ་ཀ་ཅི་བ་ཆེན་དེ་ཀ་ན་ཟེར་པ། ད་ག་ནི་ཆུ་འཛག་ཤ་མེད་ནོག། ཡོག་ག་ཕབ་སེ་ཁྱེར་ན་ནི་མ་ན་ཡུ་ར་མ་ཧྲན་ཏེ་བབས་སོག། ཡུ་ར་མ་ཧྲན་ཏེ་བབས་ན་དེ་དེར་རྒྱབ་ན་དེ་བབས་ཁ་ནི་གོང་པོ་ཁེ་ན་མ་ས་ཀྱད་མང་པེག་ཡང་ཐང་མ་ན་མང་པེག་མ་ན་མ་ན་བུ་དོག། ང་ཏང་ཁེ་ན་མ་གོད་ཁ་ཧྲན་ཏེ་ཡོང་། ད་ཅི་བ་སེང་འདི་བྲག་པོ་རང་བཅག་པ་ཉན་ན་ཡ་བྲག་པོ་ལ་བི་ཡང་གཏོར་ར་ཉན་ན་ནི་མ་རྒྱལ་ལ་ཆག་པ་ཟེར་པ། བྲག་ག་བི་ཡང་གཏོར་ར་ག་ན་ཉན་ཆན་རྒྱ་པོ་ཁེ་ན། ང་ཏི་ལ་ཅི་ཡོད་ཡོད་པ་ལེ། འོ་ན་ད་སྔན་མེ་དུས་ལ་ཁེ་ན་དག་ས་ཙོགས་སུ་ལྕགས་ནང་དེ་ཟུག་གིན་ཏི་ཟེར་མཁན་ནང་མ་ན་ལྕགས་བེར་ཁོ་རང་མེད་ཀྱག་པ་ཉན་ན་ནི། མང་ཁྱ་ཤིང་ཅ་ལག་གོ་ལེ་ཀྱག་ཤིང་ཁེམ་ཤིང་ཏོག་ད་སོ་སེ་རི་ཅོ་ནང་འབྲུ་ཆ་ཏུ་རེ་རི་ཅོ་ནང་འབྲུ་ཆ་དེ་ཟུག་ཏུ་ཡོད་ཀྱག། ཡོད་པ་དུ་ད་མ་ན་བྲག་ཆག་ཆ་ལ་ད་མ་ན་མི་ཡ་ནོག། ད་ནོག་ས་ན་སང་ཅི་ཆ་ནང་ཡུ་ར་ཕབ་སེ་བྲག་ཡོག་པོ་ན་ཁྱེར་མེ་ནི་མི་ཡ་ནོག། ཅི་ཟེར་ནི་ཡོག་ག་ཕབ་ན་ཐོག་ཚ་ཅིག་30 40 ཕབ་དགོས་སོག། དེ་ཚེ་ཕབ་ན་ཁྱེར་ན་ཨ་འོང་སྤོ་ན་ཁྱེར་ན་ཡུལ་ཅིག་གསུམ་ཞིག་ཁྱེར་ནང་ང་ཏང་ནོག་སན་ཆག། མ་ན་སྐམ་པོ་ཨ་ལུས་སོག། ཟེར་པ་དེ་རེ་ཅི་ཅོ་བར་རྒྱ་ཟེར་པ་སུའི་ལའང་ཅང་དོ་ལ་ཁྱེར་ན་ཐབས་མེད་པ་སང་ན། དེ་ནས་རྒྱལ་པོ་ཁྱེར་ན་དེ་ན་ཡུལ་ལི་ཕུ་ན་བཞུགས་ཀ་ནི་ཚངས་པའི་ག་ཁྱེར་ན་མ་མཁས་པ་ན་ང་ཅན་བཞུགས་སེ་ཀྱག་བྱིན་རླབས་ཅན་མ་ན་མི་ངོ་ནི་ཁྱེར་ན་དད་པ་དམ་ཚིག་མ་རྒྱལ་ལ་ཡོད་པ་སང་ན། ད་ཚངས་པ་ཞུ་བ་ཤར་རྒྱལ་ཁོང་ང་ཅི་གཏོང་ཞིག་ཐབས་ཤིག་མེད་ད་ཟེར་པ། དེ་ནས་རྒྱལ་པོ་བློན་པོ་ཁོང་ན་ཁོང་གི་ད་ཉེ་མོ་ཡོད་མཁན་བློན་པོ་ཁག་ཁུར་ཅིག་མ་ཆེན་མེད་ཅིག་དེ་ནས་ཚངས་པའི་ཀ་ལམ་ཆུ་བ་ད་སྐྱ། ཚངས་པའི་ཀ་ཅིག་མཇལ་ལ་སྐྱོད། ཚངས་པ་ཅི་གཏོང་ཐབས་ག་མེད་ལ་ཟེར་རེ་དྲིས་ཟེར་པ། དེ་ནས་ཚངས་པའི་ཀ་སྐྱོད་པ། དེ་ནས་ཚངས་པ་དེ་ཚངས་པ་དེ་ཟུག་འདུག་དེ་ཟུག་འདུག་ཚངས་པ་ཁྱེན་མ་ན་ང་ཅག་དེ་ཀ་ཏིག་ག་ལེ་བྲག་པི་ཀ། ད་དུ་ལ་ཁྱེན་ནང་འདི་ཡོག་ག་ཕབ་མ་དགོས་ས་བྲག་པོ་ཁོ་རང་ཁྱེན་ན་ལྕགས་ཆ་ཞིག་བི་ཡང་གཏོར་ཆ་ཞིག་དེ་ཟུག་ཞིག་ཁྱེན་ན་ཅི་ཐབས་ཤེས་ར། ཚངས་པ་སྐུ་མདུན་ནི་ཞིག་ཅི་གཏོང་ཞིག་མོལ་ལ་མཛད་དེ་ན་ཡི་ཀ་ཕྱག་འཚལ་ཟེར་པ་ཅིག། ཡ་ཡ་ཡ་ད་མི་སྟོ་མི་སྟོ་ཞིག་ང་ཏང་ང་དཔེ་ཆའི་ཀ་བསྟན་ཅི་ཐབས་འདུག་དུ་ལ་ཉན་ནོ་མི་འདུག་མོ་ལེ། དེ་ནས་དཔེ་ཆའི་ཕི་ང་མཛད་དཔེ་ཆའི་ན་ཅིག་གཟིགས་སེ་ནང་། ད་མ་ན་དུ་ལ་ཐབས་མ་ལྷ་མེད་འདུག་པ་ད་ཡོད་ཆ། ད་ཁྱེད་ཅག་ཅོ་ཐུབ་ག་མོལ་ཀྱག། དོ་ཅི་མོན་ཚངས་པ་ཁྱེད་ཉེ་རང་ཞལ་ལྟ་སྣ་གཉིས་ས་ཐབས་མ་ལྷ་མེད་འདུག་མོལ། ཡང་གཉིས་པ་མོ་ཅོ་ཐུབ་ག་མོ་ལེ། ཡུལ་རྒྱལ་པོའི་བཀའ་ཡིན། ཉེ་རང་ཞལ་ལྟ་སུ་ང་ཙ་ན་དེ་བཀའ་མི་འགྲུབ་ཅ་ཁྱེན་ན་རྒྱལ་པོའི་བཀའ་འགྲུབ་པ་མི་ཡན་ཅ་སི་མ་ན་ཁོ་རེ་བ་མེད་ཀྱག། ཞལ་ལྟ་སུ་ང་ཙ་ཅི་འདུག་ཐབས་པོ་ཕྱག་འཚལ་ཟེར་པ། ད་ཚ་བོ་ཐབས་པོ་འདུག་འདུག་བློན་པོ་ཡ། དུ་ལ་ཁྱེན་ན་མ་ན་ཁྱེད་ཅག་ད་ཏོག་སེ་ཁུ་རེ་གིན་ཏི་ཁུ་རེ་ད་ཁྱེན་ན་ལྕགས་བེར་ཁུ་རེ་འཛུགས་ཅོ་སེ་དུ་ལ་བི་ཡང་ཁུ་རེ་དུ་བྲག་ཁ་ང་ཟེར་ན་རེ་བ་ཁྱེད་ཅག་ན་ཉན་ཆ་མེད། ཐབས་པོ་འདུག་འདུག། རྒྱལ་པོའི་རྒྱལ་ཁབ་ན་དེ་ནས་ཡུལ་ན་ཁྱེན་ན་དེ་ན་རྒྱལ་པོའི་ག་རུ་མཁར་བཞུགས་སེ་དེ་ཡུལ་ན་བུ་མེག་ག་ཁྱེན་ན་མ་ན་ལོ་ 20 30 ནོན་མཁན་ཅིག་ཡ་དོ་སང་ལྟ་ག་ཡོད་མཁན་ཅིག་ག་ཁེ་ནང་དེ་རིང་ཚག་པ་ན་མ་ཅོ་མཁན་ཅིག་ན་རང་ངི་གཞི་མ་ན་མཉམ་པོ་མེ་ནེ་མ་ན་སྦྱོར་བ་མ་ཅོ་མཁན་ཅིག་ཚུལ་ཁྲིམས་གཙང་མེད། ཡ་བག་མ་མ་ཅོ་མཁན་ཅིག་ན་དེ་ནེ་ཁོ་ཁེ་ནང་སུ་ནང་གཟུགས་པོའི་ཐོག་ན་ཁེ་ནང་སྦྱོར་བ་མ་ཅོ་མཁན་ཅིག་ཚུལ་ཁྲིམས་ཅན་ཅིག་ཅིག་ཅིག་ཁྲིད་དེ་ཁྱེར། ཁྱེར་རེ་དེ་བྲག་པོ་ལ་ཁེ་ནང་ཐུལ་སྐྱབས་བཏང་ན་མ་ན་བྲག་པོ་ཁོ་རང་ཁོ་རང་ཆག་ཆག་པ་མོལ་ཀྱག་ཉེ་རང་ལེ། པ་ཅིག་ད་ལྟ་མ་ལ་ལྷ་པོ་སོང་མ་ན་ཆག་ཚལ། ཚངས་པ་མཁྱེན། ད་མ་ན་མ་ན་ཨ་སི་ལ་ཡིན་ན་མོལ་མོལ་མ་ན་ལ་ལྷ་མོ་རག་ཏན་ཏན་ཆའོ་བ་ཧ་ལེ་ཟེར་པ་ཅིག་མ་ན་ཐག་ཆོད་དེ་ཆའོ། ད་འོ་དོ་ནི་བློན་པོ་རང་པ་རྩ་ལ་མཛད། ན་མ་ཅོས་མཁན་ཡིན་ན་ལོ་ནོན་མཁན་རང་ངི་མག་པ་ནང་མཉམ་པོ་མེ་ནེ་ལུས་འབྲེལ་ཡང་གཞན་མ་ནང་མཉམ་པོ་མ་ན་མ་ཅོ་མཁན་ནི་ཚུལ་ཁྲིམས་ཅན་ནི་བུ་མོ་དགོས། ན་མ་མ་ན་མ་ཅོ་མཁན་ཡིན་ན་ཁོ་སུ་ནང་མཉམ་པོ་ལུས་འབྲེལ་མ་ཅོ་མཁན་ཚུལ་ཁྲིམས་གཙང་མ་ཅན་ཅིག་དགོས། དེ་གང་པོ་ཆ་ན་འགྲིག་འོ་ད་ཅིག་ཅིག་ཆ་ན་འགྲིག་མ་ན། དོ་ཨ་ཀ་ཁྱེར་རེ་བྲག་པོ་ལ་ཐུལ་སྐྱབས་བཅུག་སྟོང་། ཐུལ་སྐྱབས་ན་བྲག་པོ་ཁོ་རང་ནང་ཁོ་རང་མ་ན་ཡ་ཤག་མོལ་ཀྱག་ཟེར་པ་ནི་ཐ་དེ་ཡ་ཟེར་ཁ་བློན་པོ་ཡིན་ན་ཁོ་ད་མ་ལ་ལྷ་མོ་སོང་། སྐྱོད་ཡིན་ན་རྒྱལ་པོའི་སྙན་ལ་ཕུལ། རྒྱལ་པོ་མཁྱེན་ད་མ་ན་སྐད་བཟང་པོ་འདུག་ཧེ་ལེ་མ་ན། མ་ན་དེ་ཟུག་མོལ་ལ་ད་ཡིན་ན་ཚངས་པ་ནི་མ་ན་འོ་དེ་ད་ཡིན་ན་ད་མ་རྒྱལ་ལ་བློན་པོ་མ་ན་དེ་རིང་རང་གྲ་སྒྲིག་ཅོས་ད་ཙོལ་མ་ན། ཁྱེད་ར་ཀྱང་ང་ད་ཐུག་རྒྱབ་པ་ལ་ཅིག་ཅིག་ཙོལ་ཟེར་པ་ཅིག་བློན་པོ་ཞུས་ཀྱག་ད་ཚུ་ཁྱེད་རྒྱལ་པོ་མཁྱེན། ཉེ་རི་ཁེ་ནང་བཙུན་མོ་ཨུ་ཚུགས་ཞུས་སེ་མེ་ནེ་ཡང་སུ་ཡོད་འགྲོ་མ་ན། ཡོད་ན་ང་ཏང་ཅི་ཡ་ཚ་ལེ་མ་ན། རྒྱལ་པོ་སྐུ་མདུན་ནི་ཁེ་ནང་བཙུན་མོ་ད་ཨུ་ཚུགས་ཞུས་སེ་འོ་བརྒྱལ་སྐྱོད་ནང་ཁོང་ཞུ་དགོས་ཞུ་ན་རྒྱལ་ས་མེད་ནག་མ་ན། དུས་མང་པོ་ར་མ་ན་ང་ཏང་ཙལ་ཆ་སི་ཅང་སྡོམ་པ་རང་མི་འདུག་མ་ན། རྒྱལ་པོའི་བཙུན་མོ་ཨ་ཁེ་ནང་ཕེབས་ཤ་ལ་ཁེ་ནང་ཨུ་ཚུགས་ཞུས་ཆག་ཚལ། ཞལ་ཏ་མོལ་བཙུན་མོ་ཨ་ཟེར་པ་འོ་དོ་ཁྲིག་རག་ཁྲིག་རག་ཨ་སི་ལ་སྤེ་ར་ཁྲིག་རག་མ་ན་ཟེར་པ་ཡ་ཁྲིག་རག་ཐོ་རས་ང་ཏང་བ་ཆུ་ཚོད་འདི་ཙེག་འདི་ཙེག་ཨ་ཁེ་ནང་དེ་ནེ་བཙུན་མོ་ཨ་ཁ་བྲག་ག་ཐུག་རྒྱབ་པ་ལ་ཞུ་ཆ་སི་གྲ་སྒྲིག་ཅོས་ཟེར་པ་ད་བློན་པོ་ནང་ད་འབངས་འཁོར་གཡོག་ཚང་མ་ཀྱང་ད་རྟ་ནང་གླང་པོ་ཆེ་ནང་ད་གསེར་སྲང་མ་སྲང་ནང་ད་མ་ན་ཕོག་བཀའ་བཀྱོན་ནང་ད་ད་མན་སུ་ན་ནང་དེ་ཚང་མ་ཁྲིག་གྲ་སྒྲིག་ཡོད་དེ་བུམ་བུམ་བང་བང་རེ་ནི་རྒྱལ་མོ་ཁེ་ན་ཆིབས་ལ་ཆིབས་བཅུག་སེ། རྟ་པ་བརྒྱ་སྔན་ལ་རྟ་པ་བརྒྱ་རྟིང་ང་ཀྱང་དྲག་ཟབ་བཏང་སེ་ཕོག་བཀའ་བཀྱོན་ནང་མཉམ་པོ་ཞུས་ཀྱག་ཉེ་རང་ལེ། བྲག་པི་ཀ་ཐུག་རྒྱབ་པ་ལ་ལེ། རྒྱལ་མོ་ཕེབས་ཨ་ཀ་ཡ་ཨ་ཀ་ཕེབས་སེ་ཁེ་ནང་ཐུག་ཟེར་བྲག་པོ་ལ་ཐུག་རྒྱབ་པ་ཅིག་ཅང་ཁོ་རང་མ་སོང་། མ་ཡ་ཟེར་བྲག་པོ་མ་ན་མ་ཆག་བྲག་པོ་ལེ། བ་ཅི་སོང་མ་ན་དུ་ཟེར་པ་ཅིག་ད་རུང་ཅིག་འོ་བརྒྱལ་ལ་ལ་རྒྱལ་མོ་མཁྱེན་ཅུ་ཟེར་པ་ཅིག་ཐུག་ཟེར་ལན་གསུམ་རྒྱབ། བྲག་པོ་མ་ན་ཅང་ཁོ་རང་མ་སོང་། ང་ཏང་ཟེར་ཅང་མ་ཡིན་ཏེ་རྒྱ་གར་སྐད་དེ་ན་ཟེར་ན་ཏྲས་སེ་མས་ནི་ཧུ་བ། བ་དུ་ཅི་སོང་མ་ན་ལོག་སེ་ཁྱོངས་སེ་ན་ལེ་མ་ཡིན། རྒྱལ་པོ་བ་ཞུས་པ་རྒྱལ་པོ་མཁྱེན་མ་ན་དུ་ནི་པ་ཏེག་མ་སོང་ལེ་མ་ན་རྒྱལ་མོ་ཅི་ཡང་ཕེབས། འོ་བརྒྱལ་ཟ་རེ། མ་ན་ཐུག་ཅིག་ཡ་སང་ནི་གསུམ་རྒྱབ་པ་ད་བྲག་པོ་ལ། བྲག་པོ་ནི་ཅང་ཁོ་རང་མ་སོང་ཟེར་པ། དུ་ཡ་མཚན་ལ་ཧ་མོ་ལེ་ན། ད་སུ་ག་ད་དེ་ཟོ་ད་ཕུ་ད་མི་རྒྱལ། ད་ཡང་ཅི་ཙོལ་མ་ན་ཅི་པ་ད་དེ་ཚངས་པ་ཤོན་ལ་ཟེར་རེ་ན་མ་ན། ཁྱོད་ལ་ད་མི་མོལ་ཅི་མོལ་ལེན་མ་ན་ཚངས་པ་མ་ན་ཨང་ཀ་ཅན་བཞུགས་སེ་ནོག་མ་ན། འོ་རྫུན་ཅི་ཡ་ས་ལུག་མ་ན། དེ་ཅིག་ཡོད་འགྲོ་ཡོད་ད་མ་ན། ཟེར་པ་ཅིག་ད་སུ་རྒྱལ་ཟེར་པ། ད་ཁོ་རང་པ་རའིམ་མི་ནི་སི་ཊར་བློན་ཆེན་ཁུ་རི་བཙུན་མོ་ཞུ་བར་རྒྱལ་མ་ན་བློན་མོ་ཞུས་པ། ཐོ་ར་ཟུག་པོ་ལ་ཁེ་ཡང་བློན་མོ་ལེ་པ་ཡང་རྒྱ་ཚོགས་པ་ཕོག་པ་ཅོ་ཁོ་རེ་འོས་པ་ནང་བཞིན། ཏ་བེན་ཐུག་སྐྱབས་བྲག་ག་ཁེ་ན་མ་ན་ཅང་ཁོ་རང་མ་སོང་། ཏྲས་སེ་མས་ནི་ཧུ་བ་ཉེ་རང་། བློན་པོ་ཆུང་བ་རེ་ཁེ་ད་ཁེ་ཅོ་པ་ད་སྟ་བོ་པ་སྒོ་པ་ད་མ་ན། རྒྱ་པེ་ཁེ་ནང་མ་ན་ད་ཡོད་དོ་མེད་དོ་མཁར་ན་ཡོད་ཁན་ནི་མཁར་དཔོན་ད། ང་ཏང་དེ་ཙ་ནི་ནོག་པ། ཅོ་དཔོན་པོ་དེ་ན་ཀུ་ལེ་ཀུ་ལེ་ཁྱོངས་སེ་སྒོ་སྲུངས་པ། དེ་ཚང་མ་ཁྱེར་དེ་ན་ད་ཨམ་ཆི་ལྷ་རྗེ་ད་ཁྱེར་པ་ཚང་མ་ཡ་མ་ན་ཁོ་རང་མུ་ཇུ་དེ་མ་ཆག་མི་ར་ལེ། སུ་ཐུག་རྒྱབ་སེ་ཡང་མ་ན་རང་རང་ཡ་འོས་པ་ནང་བཞིན་ནི་ཁྱེར་ནང་ཕོག་གལ་ཆོ་ཟེར་ར་ཙོག་ད་གྲ་སྒྲིག་ཅོན་ཁྱེར་མ་ན་མ་ཆག་མ་ཆག་པ་སང་ན་དེ་ནས་རྒྱལ་པོ་བ་ཁྱེར་ནང་མ་ཧྲན་ཏེ་ཐུག་ཤོག་ཁྱོད་ཡང་། ཡོད་པ་དེ་ན་ཅིག་ཅི་ཟེར་ཀྱང་ཡང་ན་རྒྱལ་པོ་མཁྱེན་མ་ན་དེ་ཨ་ཡི་ཡུལ་རི་འཇུག་ན་མཁྱེན་ན་གྲོང་པའི་ཡོད་ལེ། དེ་གྲོང་པའི་ནང་ཁེ་ན་ཅོ་མེག་ཡོད་ཉེ་རང་ལེ་ཨ་ནེག་མ་ན། ཅོ་མོ་ཁེ་ན་མ་ན་མ་ན་ཆུང་ན་ཕ་ལ་པད་རྐང་པ་ལག་པ་ཚང་མ་ཁོང་སྐན་མ་ན་ཁོ་རང་ནང་ན་མ་བིང་མཁན་ཡོད་མ་ན། དེ་རིང་ཚག་པ་མ་ན་ཁོ་མ་ན་ནང་ན་བིང་བིང་ཨ་མ་རོག་མ་ན། དེ་ཅོ་མོ་ཁེ་ནེ་མ་ན་ང་ཏང་ཞིག་ཐུག་རྒྱབ་བཅུག་ན། ཆ་བ་ས་མ་འདི་དྲག་པོ་ཉེ་རང་ལེ་མ་ན། ཁོ་ཙོག་པོ་ཡང་ན་ན་མ་མ་ཅོ་ཡ་ཁོ་ག་རུ་མ་ཆ་མཁན་ཅིག་ཁོའི་ཅི་ཁེ་ན་ཚུལ་ཁྲིམས་ཀྱི་ཁོ་ཉམས་སེ་བ་འགྲོ་ཉེ་རང་ལེ། ཁོ་སུ་ནང་ལ་ལ་འབྲེལ་ཆོག་མ་ན་སུ་ཆོག་ཁོ་ཙོག་པོ་ནང་ལ་འབྲེལ་པོ་མ་ན་སུ་ཆོག་མཁན་ཡོད་གཟུགས་གཟུགས་པོའི་འབྲེལ་ཆོག་མཁན་པོ། མ་ན་དུ་མ་ན་རག་ཟེར་པ་ཅིག་མ་ན་དོ་རྒྱ་ལ་རག་ག་སི་ལ་ཟེར་པ། ད་འོ་དེ་ཅོ་མོ་ཅི་ཡོད་ཀྱང་ཉེ་རང་ལེ། འོ་དེ་ཡུལ་ལི་རྒྱུག་ཅི་ཡ་ཁེ་ན་གྲོང་པའི་ཡོད་ཀྱག་དེ་གྲོང་པའི་ནང་ཁེ་ན་འོ་དེ་ཅོ་མོ་ཁེ་ན་བུ་སྲིང་ཞིག་ཡིན་ཀྱག་ཆུང་ན་ཕ་ལ་ཁོང་སེ་ཏིག་ཏིག་རུ་ཡིལ་སོང་པ་སང་ན་དེ་ཡ་དེ་སྔན་མའི་དུས་ལ་ད་ལྷོག་པ་སྐོན་མཁན་ནང་དེ་དེ་སྔན་ཅོ་མོའི་ཏིག་ཏིག་སྐོན་ནེ་བོ་ཅན་ལ་སྔན་མའི་སྡིག་པ་རིང་ཅོ་མོ་ངུན་ལ། འོ་དེ་ཙོགས་སི་ཅོ་མོ་གི་མ་ན་ཁོང་སེ་ཏིག་ཏིག་རེ་རེ་ཆ་མཁན་ཅིག་ལོ་ཁེ་ན་30 40ཙོགས་ཤིག་ནོན་ཨིན་ཀྱག་ཡང་དེ་ནང་མི་ན་སུ་ཡོད་ཀྱག་ཟེར་ན་ཅོ་མོའི་ཨ་ཅོ་ཡོད་ཀྱག་ཡང་དེ་ཨ་ཅོའི་མནའ་མ་ཡོད་ཀྱག་ཁོང་གསུམ་མེ་ནེ་མེད་ཀྱག་ཉེ་རང་ལེ་ཕྲུ་གུ་རེ་ཡོད་པིན་ན་བསམ་ཚེ། ད་དེ་ན་འོ་དེ་དེ་ཁོའི་ཨ་ཅོའི་མནའ་མ་ཁེ་ན་ཅི་ཡོད་ཀྱག་ཟེར་ན་དེ་ཨ་ཅོའི་མནའ་མ་ལ་མ་སོག་པོ་བེད་ཀྱག་ད་འོ་དེ་ཅོ་མོ་དེ་མ་ན་མ་ན་ཅི་ཐུ་གང་ཐུ་མ་ན་མ་ན། དེ་ནས་ཅོ་མོས་མ་ན་སྤེ་ལེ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 ་མ་ན་མ་ན། ཁོ་ཁེ་ན་སྤྱོད་པ་ངན་པ་འདུག་ཁོ་ཁེ་ན་ངའི་མིང་པོ་མེད་ས་ན་ཁེ་ན་ནང་མི་ཁྱོང་འདུག་ཁོ་དུ་ནང་མཉམ་པོ་ཆ་རུག་འདུག་ཨ་ནང་མཉམ་པོ་ཆ་རུག་ཁོ་དུ་ནང་འགྲན་འདུག་ཁོ་ཨ་ནང་འགྲན་འདུག་ཁོ་དེ་ཟུག་བར་སྤྱོད་པ་ངན་འདུག་ཁོ་ཚར་ཆ་ཀ་ནི་ནོག་དེ་ཟུག་ཞིག་ཁོ་དེ་ནང་འདུག་ག་ནི་དེ་ཅོ་མོ་ཁོང་སྐམ་པོ་སྤེ་རེག་སྤེ་ལེ་ཡོད་ཐིག་འདུག་ངེ་ན་ཡུལ་ལ་ཁེ་ན་ད་ཁོ་རང་དེ་ཡུལ་རྐང་པའི་ནང་མ་ན། དེ་ནས་འདི་ཨ་ཟུག་པོ་ཁེ་ན་ཁོང་ངི་འདི་མནའ་མ་ཁེ་ན་མ་ན་ནང་ན་མ་སྤྱོད་པ་ངན་པ་མ་ན་ཁེ་ན། དེ་ནས་མ་སྤྱོད་པ་ངན་པ་ད་མ་ན་ཚར་ཆ་མཁན་ཟེར་ཆ་མེད་ན་ང་ད་སྡེ་བུད་ཁྱུ་བུ་འདི་ཁེ་ན་ཨ་སི་ལ། དེ་ནས་ཁོང་ངི་ནང་ཁེ་ན་དུ་བུ་མེ་གྱོད་མཁན་པོ་ཁེ་ན་ཡུལ་ལ་ད་མ་སྐད་གྲགས་ཡོད་ཙོག་མ་ཚང་མ་ད་མ་ན། དེ་སུས་སྤེ་ལེད་ཀྱག་ཟེར་ན་འོ་ཅོ་མོས་སྤེ་ལེད་ཀྱག་ཡ། ན་ཅོ་མོ་འདུག་སེ། བུ་སྲིང་ནང་མ་ཐུ་ན། སྐྱོད་པ་ད་འོ་དེ་བློན་པོ་ནང་ལ་ཟེར་ཀྱག་ཡ་ན་འོ་དེ་ཅོ་མོ་ཡོད་མ་ལེ། ཁོ་ལ་སུ་མ་ན་ཁོ་གར་ཆུ་ཁ་རོང་མ་བིང་ཁ་ལ། ཏུས་མ་དུ་ཁྱེར་ར་རྒྱལ། དུས་ག་དེ་དྲག་པོ་ལ་ཀ་ཐུ་རྒྱབ་ན་ད། མ་ན་མ་ན་བེད་ཁ་མེད་ཆའོ་མ་ན་ཤག་ཚ་རྒྱལ་པོ་ཁྱེར་ཟེར་པ། ཨེ་ནི་ཅི་ཅི་ཡ་སྲུང་སེན་ཁྱེར་ར་རྒྱལ་མ་ན་ཟེར་པ། ཁྱེད་ཅོ་མོ་ཉེ་རང་ལེ་ཁོའང་ལྟེ་ག་སྐྱོ་ནི་ད་ལེ་ཁོ་ཁོ་རི་འོ་རི་འོ་བབ་ཅིག་དྲག་ཅག་ཅག་ནོག་པ་ཉེ་རང་ལེ། མ་ན་ཡ་ཏོ་སོག་དུ་ཁོ་ལ་ཡང་ཕོག་ཁ་ཅོར་སོག་དུ་ཁུ་རེ་ཁྱེད་སྐྱག་ཅོ་མོ། ཅོ་མོ་ཁྱེད་ཨ་ཀ་ལྷེབ་ཉེ་རང་ལེ་ཨིན་དོ་དོ་ར་བེན་ཅོ་མོ་ཐུ་ལེས་པ་སང་། ཅང་ཁོ་རང་མ་སོང་ཁྱེད་ཉེ་རང་། ཏྲ་སེ་མས་ནི་ཁོ། ད་རུང་ཅི་ཅིག་སྐྱབས་མན་གསུམ་སྐྱབས་ད་མི་ཡན་ཅན་ནོག་ཅོ་མོ། ད་མི་ཡན་ཅན། ད་ད་ཏན་ཏན་མ་ན། འདི་ཚངས་པ་ཁེ་ན་རྒྱལ་པོ་ན་དང་ཁང་ཡང་བློན་པོ་ན་ང་ཏང་འབངས་འཁོར་གཡོག་ཚང་མ་ཁེ་ན་ང་ཏང་སྐུགས་པ་ཅོས། དོན་དག་མེད་མཁན་ཟེར་ཡོག་འདི་ཚངས་པ། དུ་ལ་མ་ན་ཁྲིམས་སྐལ་གོ་ཤ་ནོག་ལེ་པད། ཚང་མ་ཧྲོང་སྐྱག་ཉེ་རང་ལེ་ད། ཙམ་གྱི་ཁེ་སྟ་མ་ན་རྒྱལ་པོའི་ན་མ་ན་རྒྱལ་པོའི་བཙུན་མོ་ན་དང་ཁང་ཅིག་བློན་པོའི་བློན་མོ་ན་དང་ཁང་ཅིག་མ་ན་སྒོ་པ་ཅོ་པ་མ་ན་ད་ཡུལ་ལི་དྲག་ཞན་ཕྱི་མི་ཚུན་ཚེད་མ་ན་ད་ཁྱེར་རེ་ཅོ་མོ་ད་ཅོ་མོ་མ་སང་མ་ན་དེ་ནི་དུ་གང་མ་ཆག་མ་དུ་ཆོ་ལ་ཟེར་འདི་ཚངས་པ་དོན་དག་མེད་མཁན་ཟེར་ང་ཏང་ཚང་མ་མ་ན། སྐྱོད་ལོག་ཤིག་ཚང་མ་རྒྱལ་པོ་ཞུ་བ་ཆེན་པ་རྒྱལ་པོའི་ཀ་ཞུ་ཀ་རྒྱལ་པོ་མཁྱེན། ཐག་ཆོད་རེ་འདི་ཚངས་པ་ཁེ་ན་ང་ཏང་ཁེ་ན་སྐུགས་པ་ཅོས་སེ་ནོག་ལེ། མ་ན་དོན་དག་མེད་མཁན་ཟེར་ནོག་ལེ་མ་ན། ཡ་དེ་རིང་ཅོ་མོ་ཐུག་རྒྱབ་ཀྱི་ན་དྲག་པོ་མ་ཆག་ལེ་མ། ཚངས་པ་ལ་ད་ཅིག་མཛད་དར་རྒྱལ། ཐུགས་ཁྲོ་སྐྱོད་ཀྱག་ཡིན་ན་རྒྱལ་པོའང་ཨ་སེ་ལི་ནོག་དོན་དག་མེད་མཁན་ཟེར་ནོག་འདི་ཚངས་པ། སྟོང་ཇིང་གར་པ་ལ་ཐམས་ཅད་སྤྲུལ་ཏེ་ཁྱོང་ཟེར་བསམ་སྐང་མི་ན་མ་ན་བེར་དུང་སྟན་ནི་མ་ན། ང་ཏང་རྩ་དེ་ཚེ་འགོར་བཅུག་དོན་དག་མེད་མཁན་ལ་མི་ཙམ་སླེབས་དེ་ཀ། ཨ་སེ་ལ་འདི་ཚངས་པ་དོན་དག་མེད་མཁན་ཟེར་ནོག་འདི་ཟུག་ཞིག་མ་ན་ཤི་ཅས་མེད་ནོག་མ་ན། དུས་པ་སང་ན་པད་འུ་ཡ་ཀྱག་ཡུལ་ལ་ཁེ་ན་པད་ཨ་ཟུག་འཕེལ་ཀྱག་ཉེ་རང་། འུ་ཡ་དྲགས་ཀྱག་མ་ན། ཐོ་ར་ལ་ནི་དེ་ཚངས་པ་རྫུན་བཏང་སེ་དོན་དག་མེད་མཁན་ཟེར་ཚངས་པ་ནི་དེ་ན་དམག་མི་ཀ་ལེ་ཚངས་ཁང་ང་ཕིང་སེ་ཁྱོང་འདུག་ལོ་བེར་དུང་སྟན་འཇིང་པ་ཐག་པ་ཐག་སེ། ཚངས་པ་ཤི་བ་ཧ་ལ་དེ་དོན་དག་མེད་མཁན་ལོ་ཅི་མོ་ལེ་ནེ་ཟེར་ཀྱག་ད་སུ། སུ་མ་ན་ཨིན་ཚེ་མ་ན་ཀྱ་འདི་ང་ཏང་ཅི་མ་འགྲིག་ག་ཨིན་ཟེར་ཀ་ན་ད་ཁོ་ཨིན་ནོག་པ་མི་འུ་ཡ་སྣ་ཚོགས་ཆེད་པོ། དུས་པ་ཅིག་མ་ན་དཔེ་བོ་ད་ཚངས་པ་མ་འཇིགས་པོ་ནོག་མ་ན་མ་ན་ནི། རྒྱལ་པོ་དེ་ཟུག་མ་མཛད་ཅིག་པང་ཧ་ལ་སྡིག་པ་རིག་ཕུད་བཏང་ཞིག་པང་ཧ་ལ་ད་མ་ན་ཨ་ན་ཚངས་པ་ཅི་མོལ་བཅུག་ས་ལ་ད། མི་འདྲ་མི་འདྲ་ད་ང་ཏང་སྤེ་ར་རྒྱུག་ཡོད་ཀྱག་ཉེ་ན། པ་དེ་སྤེ་ར་ཚོར་རིན་ཚོར་རིན། འོ་དེ་དེ་ཡུལ་ལི་རྒྱུག་ག་ཡོད་ཁན་ནི་བུ་མོ་ན་མ་གྲོང་པའི་ན་མ་ག་ཁེ་ན་མ་ཧྲན་ཏེ་ཁེ་ན་དེ་ནི་མི་ཚང་མའི་བསམ་ཚུལ་ཡིན་ན་དེ་ནི་བུ་མོ་གོ་མ་ཆོད་ཐལ་མ་འགྲིམ། དེ་ནི་སྤྱོད་པ་ངན་པ། དེ་ནི་མ་ཧྲན་ཏེ་ད་མ་ན་ཨ་ད་ཐུ་ཐུ་ཟེར་ཤེས་མ་ན་མི་ཚང་མ་ལྟ་ཁོ་ཁེ་ན་མ་ནག་ནག་དང་དེ་ནི་མ་ན་མ་ཨ་ཟུག་ཅོ་ཁན་ནི་ན་མ། དེ་ནི་ཁོ་རི་མག་པ་ལ་ཁོའང་ཚོར་ཀྱག་ད་འོ་དེ་ཚངས་པ་ཁེ་ན་ཟུམ་ཟིག་ཁྱོང་འདུག་ཟེར། དེ་ནི་ཁོ་རི་མག་པ་ལ་མ་ན་རྒྱལ་པོའི་སྔན་ལ་ཅིག་དེ་གང་ཞིག་ན་ཐབས་ཅིག་ཅོས་སེ་ཁྱེད་རང་ཞིག་ཙ་པིག་སླེབས་མི་བཅུག་ག། དེ་ཡུལ་མི་ཡང་ཡོད་ཁན་ནི་ཅོ་ར་བཏང་ཁན་ཅིག་མ་ན་མོན་ཚག་པ་མ་ན་མཐུ་རྒྱབ་སེང་མ་ཆག། ད་ང་ཅིག་ཅིག་ལུས་མ་ན། ངའང་མ་ན་ལན་ཐོག་ཅིག་ཅིག་ཁེ་ན་སོང་སེ་མཐུ་རྒྱབ་ན་ཅི་པ་ད་ཉན་ནུ་བ། ངའང་ཐབས་ཅིག་ལན་ཐོག་ཅིག་ཅིག་ཨ་ཀ་ཆ་ཆ་སེ་ཁེ་ན་སྐལ་བ། དུས་སྐབས། དེ་ནས་རྒྱལ་པོ་སལ་ཟེར་ཏེ་ཞུ་ན། ཨ་ཅུབ་ཅ་ལེ་འདུག་ཁ་སོ་དེ་ཚ་རེ་ཆ་ཁན། ཁྱེད་རང་ད་རྒྱལ་པོའི་བཙུན་མོ་ལ་བཏང་ཁན་འདི་ཚག་པ་མ་ཆག། ད་ཁྱེད་རང་མཐུ་རྒྱབ་སེ་དྲག་ཆག་ཡིན་ན། དོན་དག་མེད་ཁན་མ་ཟེར་ཁ་སོ་རེ་འདུག་ཟེར་ཀྱག་ངེ་ན་ལེ་མག་པ། ཡང་གོ་མ་ན་ཁེ་ན་མ་ན། ཀུས་པ་ན་ངན་པོ། མོ་ཟེར་ཀྱག་ཁོ། མེན་མེན་དོ་མེན་པ་ད་འོ་ན། ང་ཏང་དེ་དྲག་པོ་ཀ་ཆག་ན་ཁེ་ན་དེ་ཚེ་མི་མང་ལ་ཁེ་ན་ང་ཏང་ཕན་ཐོགས་ཡོང་ཆ། དེ་ཚེ་ཡུལ་ཚུགས་ཤ། ཡུལ་ལ་རྒྱུ་ནོར་དཔལ་འབྱོར་ཡོང་ཆ། ཡུལ་ལ་བཀྲ་ཤིས་ཤ། ཡུལ་ལ་སྟོན་ཐོག་ཡོང་ཆ། ཡུལ་ལ་རྩི་ཤིང་ནགས་ཚལ་ཆགས་ཤ་སི་ཟུག་ཡོད་ན། ང་ཙོགས་ཤིག་མ་ན་ཁོ་ཡིན་ནོག། ཁྱེད་རང་ཟེར་ཁན་བདེན་པ་ཡིན་ནོག། ང་ད་ཅང་ཨ་ཟུག་མེད་ཁན་ཞིག་ཡིན་ནོག་པ། མི་ཚང་མས་ཨག་ཟེ་མེ་རྡོག་རྡོག་ཟེར་ཤ་མེད་ན་དེ་ཟུག་ཞིག་ཡིན་ནོག། ད་ཚང་མ་ང་ཟེར་ནོག་དེ་ཚང་མ། ཡ་ཁྱེད་རང་སང་བསམ་སེ་ནོག། ཡ་ཁྱེད་ནང་ན་ཁ་ཧྲིང་མོ་ཨ་ནེ་ཇོ་མོ་སང་བསམ་སེ་ནོག། ད་ཡིན་ནང་ང་འདི་རྒྱལ་པོའི་ཡུལ་བི་ན་ཡོད་དེ་ནོག། རྒྱལ་པོའི་ང་ཡོག་ག། ཅི་པ་ད་ང་ཅིག་ལབ་ཐོག་ཅིག་ཅིག་ཁུད། མོ་སྐད་བཏང་ན་ཆང་ཞིག་ཙོགས་ཤིག་བཏང་ན་ང་སང་ཅི་མཐུ་རྒྱབ་ན་ཅི་པ་ད་ཉན་ནུ་བ། སང་ཇུ་ཡུ་ཧེ་ཟེར་པ་སང་ན། དེ་ནས་མ་ན་ད་ཁོའི་མག་པ་སང་བསམ་ཀྱག་ན་མ་ད་ཅི་པ་ད་མ་ན་ཧ་བསམ་སེ། དེ་ནས་ཁོའི་མག་པ་སོང་སེ་ཏན་ཏིག་སྒོའི་ཀ་འདུག་ཁན་ཅི་ཡ་ཟེར། རྡོ་རྡོ་སང་སྟག་རེ་ཡ་ཟེར། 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 ཟེར་པ་སང་ན། རྒྱལ་པོའི་སྙན་ཚག་པ་སླེབས་ཀྱག་ཉེ་ན་ལེ། འོ་དེ་རེ་ཡུལ་ལི་རྒྱུག་ག་ཡོད་ཁན་ནི། ཁོ་བུ་མོ་སང་ཁེ་ན་ཁོ་སང་ཅིག་དེ་ན་ཁེ་ན་ཁག་ནི་ནི་བསྟན། ཁོ་སང་ཅིག་བརྩོན་འགྲུས་ཅོན་ཟེར་རེ་ཟེར་འདུག་ཟེར་པ་སང་། མ་ན་ད་མ་ན་རུ། རྒོད་ཀྱག་ཉེ་ན་ལེ་མ་ན་ཨ། དེ་རྒྱལ་པོ་ནང་བློན་པོ་ནང་ཡོད་ཁན་ཚང་མ། དེ་རིང་བན་ཅེ་རྒྱལ་པོ་མོལ་ཀྱག། ཁོ་ཡང་སྤེ་ར་རག་མ་ན། འོ་ན་ང་ཏང་དེ་ཙམ་མ་ན་མི་མང་པོ་ཁེས་ཨ་ཀ་ད་མ་ན་ཡག་ཟ་སོང་ད་མ་ན་ཟ་གཉིས་གསུམ་ན་ཕར་ལ། ཁེས་ཏེ་ཇོ་མོ་ན་ཕར་ལ་ཁེས་ཁོང་རི་ནང་ན། ཁོ་སྡིག་པ་ཡང་མ་ན་ཁོ་ཡང་སྤེ་ར་རག། ཁོང་ཅིག་ལན་ཐོག་ཅིག་ཅིག་ཁྱེར་བཏང་ན་ཅི་ཁོ། ང་ཏང་ད་ཆ་ལ་ཅང་ང་ཟུག་མི་འདྲ། མ་ན་ཁྱེར་ར་རྒྱལ་ཆ་རག་མ་ན། འདི་ཚངས་པ་ཅིག་སྐྱབས་ཅིག་བོར། ཏུ་ཅིག་ཁྱེར་མ་ན། མོ་རི་རྒྱལ་པོ་ཁྱེར་ན། ཀ་སོང་བ་ཟ་སྤ་སང་ན། དེ་ནས་ལོན་སླེབས་ཀྱག་ཡ། དོ་ར་སྔ་ཐོག་ཁྱེད་རང་ཁྱེར་ན་དགྲ་ག་ཐུག་ཁྱབ་པ་ཆ་ལ། སྤ་ཅིག་ད་མི་ཚང་མ་རྒོད་ཀྱག། ད་ད་རྒྱལ་པོ་སྨྱོས་མ་ན། ཅི་ཟེར་མ་ན་རེ་ཡུལ་ན། དེ་ཁོས་ཁྱེར་ན་དེ་ཚར་ཆ་ཁན་ཅིག་མ་ན་ཁོ་རང་མ་ན་ཁོ། མ་ན་ཁོ་རང་ཁྲུ་ཅི་པ་རེ་ཡིན་ནོག་མ་ན། ཁྱིམ་ས། དེ་ཙོགས་སེ་སྤྱོད་པ་ངན་པ་མ་ན་ཁོ་རང་སྐད་གྲགས་ཡོད་ཁན་ནི། ཅང་མི་འདོད་ཆ་སེ། ད་ང་ཏང་ལ་དྭགས་སི་ན་དོ་ཙོགས་སེ་སྤེ་ར་ཟེར་ན་མ་ན། ཟེར་མི་ཡན་ཆ་སེ་ཡོད་ཀྱག་པ་ཉེ་རང་ལེ། ཁོས་ཁྱེར་རེ་ཁྱེར་ན་ད་དྲག་ཆ་ག་ལོ་རྒྱལ་པོ་ད་མ་ན། རྒྱལ་པོ་ཡང་ཟ་པ་ཁྱོད་རེ་ནག་པ་ཟེར་ཁན་མ་ན་མང་པོ། རྒྱལ་པོའི་བཀའ་ཡིན་ནོག། ཁོ་ཁྱེར་ཟེར་རེ། ཡེ་རེ་བཀའ་ཕུལ་ཚར། ཐོ་ར་ཟུག་པོ་ལ་ཁྱེར་ཀྱག་ཉེ་ན། ཡང་ན་ཁོ་སྐལ་སྐྱོར་མེད། ཡང་ན་ཚང་མ་ཕོག་མེད། ཡང་འདི་འབྲུ་ལེ་ཁོ་ཕུལ་ལིན་རི་ལིན་ནི་ཁྱེར་མི་ཚང་མ་བླ་མ་ཐུག་ཁན་ནུག་གང་མ་ད། འདུག་ཁྱེར་རེ་ལ་དྲག་ཆག་པ་ལ་ཟེར་རེ་ནི། ཚང་མ་རྒོད་རྒོད་དང་ཁྲེལ། སྟོབས་ཨིན་ཁོ་སོང་སེ། ཨ་ཀ་དགྲ་ཡི་ཀ་སླེབས་ཉེ་ན། དགྲ་ཡི་ཀ་སླེབས་སེ་ནང་ཁོས་མིག་པོ་ཐག་བཙུམ་སེ་ནང་། ཐུ་ཟེར་ཐིག་རྒྱག་པ་ཅིག་པོང་། ཟེར་པ། ཨ་པག་ཁག་གཉིས་སོང་སེ་ནང་ཧྲར་རྒྱུག་ན་གན། མི་ཉེ་རང་ལེ་ལམ་ལེ། པ་ཐེ་རང་སོང་མི་ཚང་མ་མ་ན་ལེ། སྐྱོད་པ་སང་ན་བྲག་པོ་ཁེ་ན་ཁོ་སྟུ་རྒྱབ་སེ་ཁེ་ན་ལྕགས་ཀྱག་ལེ། ཚངས་པ་ཁེ་ན་ཅི་མོལ་ཁན་བོ་རྫུན་ས་ལེ་མེན་ཀྱག། མགོ་སྐོར་ས་ལེ་མེན་ཀྱག། བྲག་ཆག་ཆ་ཡོད་ཀྱག། དེ་བྲག་ཆག་ཆ་ལ་ཁེ་ན་ཁྱུད་ཅན་ཅིག་རྩལ་ཅན་ཅིག་གཟི་བརྗིད་ཅན་ཅིག། དེ་ནས་མི་བཟང་བེག་མི་དྲང་བེག་ཚུལ་ཁྲིམས་ནང་ལྡན་བེག་སྤྱོད་པ་ནང་ལྡན་བེག་བུ་མོ་དགོས་ཤ་ཀྱག། འོ་དེ་བུ་མོ་ནང་བྲག་ཁྲད་ཀྱག། བྲག་ག་མཐུ་རྒྱབ་ཀྱག། བྲག་མི་ཆག་ཁ་མེད་སྐྱོད་ཀྱག། མ་ཡུལ་རང་འགྲུབ་ཀྱག། ཡུལ་མ་མང་པོ་ཚུགས་ཀྱག། བཀྲ་ཤིས་ཀྱག། རྒྱུ་ལག་ཀྱག། དགའ་བའི་རྟེན་འབྲེལ་ཀྱག་ཤར། སྐྱིད་པའི་ཉི་མ་ཤར། རྒྱལ་པོའི་ཅི་བསམ་དོན་ལ་འགྲུབ། ཚངས་པའི་སྲོག་ཐར། དེ་ནས་ཅི་ཚང་མ་ཁེ་ན་འོ་དེ་བུ་མོ་ཁེ་ན་བྲག་པོ་ལ་མཐུ་རྒྱབ་བྱ་སེ་ཁེ་ན་མ་འགྲིག་སོ་ཀྱག། འཇོམས་སྐྱོད་ཀྱག། ཨི་རུང་སྤི་ན་ཅི་ལྷབ་ཆ་རག། ང་ཉེ་ཞ་རང་སྐུ་མདུན་ལ་ས་ལེ་ཕེ་སེ་བསྒྱུར་དགོས་ཤ་མེད་ཀྱག། ཉེ་ཞ་ཚང་མ་ཁེ་ནེ། དེ་ཕེ་ཁེ་ན་ང་ཏང་རེས་ན་ཁེ་ན་ང་ཏང་མི་རེ་དེ་ཟུག་རེ་ཁེ་ན་ཁྲེལ་བཏང་ཆས། ཁོང་ངི་འདོན་སྟངས་འདོན་ལུགས་རེ་ཁྲེལ་ཆས། ལྟོས་སང་འདི་མི་ཁེ་ན་གདོང་པ་ལ་ལྟོས་སང་འདི་མི་ཕ་ལ་ལ་ལྟོས་སང་གུས་པུ་ལ་ལྟོས་སང་ཧྲ་ལ་ལྟོས་སང་ཕ་ལ་ལ་ལྟོས་སང་ལ་ཆ་ན། འདི་མི་ཅི་ཟེར་ཁན་ཅི་ནོག་ཟེར་ཆ་ན། ལྟོས་སང་འདི་མི་ནི་གོན་ལག་སང་པ་ལྟོས་མ་ན། ད་ཁེ་ན་མ་ན་སང་ཁན་ནི་འདི་ཟུག་རེ་ན་དོན་དག་མེད་ཁན་ངག་འཁྱལ་ཟེར་ནོག་པ། ང་ཏང་ངག་འཁྱལ་པོ་ཅི་ཡ་ཟེར་ནོག། མི་དགེ་བ་བཅུའི་ནང་ངག་གི་སྒོ་ན་རྫུན་ཕྲ་མ་ཚིག་རྩུབ་ངག་འཁྱལ། ང་ཏང་ངག་འཁྱལ་ལང་མ་མང་པོ་ཟེར་ནོག། ལྟོས་སང་ལྟོས་སང་འདི་མདུན་ན་ཁན་ནི་འདི་མི་ལ་ལྟོས་སང་ཤ་འདི་མ་ནིག་ཙོགས་ཤིག། ཨ་ཡེ་རྒད་པོ་ལ་ལྟོས་སང་བན་དར་གྱི་ཙོགས་ཤིག། ཨ་ཡེ་ཨ་པི་ལ་ལྟོས་སང་འདི་ཟུག་ཤིག་འདུག། དེ་ང་འདི་དང་སྐོར་རེ་ཕུལ་བཏང་ཨ་འོ་ལ། འོ་དེ་ཕི་ཡ་ང་ཏང་ཆོས་སི་ནང་ཁེ་ན་གང་ཟག་གིས་གང་ཟག་གི་ངོ་མ་རྟོགས། གང་ཟག་ཟེར་ན་ང་ཏང་མི་ཨ་མི་ནོག་པ། ཁམས་གསུམ་འཁོར་བའི་ནང་འཁོར་ཁན་མི་ན་ལེ། སམ་ས་རའི་ནང་འཁོར་ཁན་གང་ཟག་གིས་གང་ཟག་གི་ངོ་མ་རྟོགས། གང་ཟག་ཅིག་ཡང་གང་ཟག་ཅིག་ཅི་ཡིན་ཟེར་ཁན་པོ་ཁེ་ན་བདེན་པའི་ཐོག་ན་ཁེ་ན་ངོ་རྟོགས་ཤེས་པོ་ཁེ་ན་མ་དཀགས་པོ་ཀྱག། དེ་ཕི་ང་ཏང་ཁེ་ན་ནམ་ཡིན་ན་ང་ཏི་མདུན་ལ་ཀ་ནི་མི་ངུན་ལ་ཁེ་ན་ཁྲེལ་ཆས། མེན་ཁན་ཟེར་ཆས། ཁོ་ཁེ་ན་སྨད་ཆས། དོན་དག་མེད་ཁན་ནི་ཁེ་ན་ཁོ་ཁེ་ན་ང་ཏང་ཚིག་བཏང་ཆས་སྐྱོན་བཏང་ཆས། ཁོའི་སེམས་པ་ཕམ་ཆས་སྤེ་ར་ཟེར་ཆས། དེ་ཚང་མ་ཁེ་ན་མ་ན་མཛད་དགོས་ས་མེད་ཀྱག། མདུན་ལ་ཡོད་ཁན་ནི་མི་ཁེ་ན་འདི་འདི་གཙང་ཁན་ནི་ཙོགས་ཤིག་ཡོད་ན་ན་ཁུག་ན་ཁོ་སྐྱེ་བོ་བྱང་ཆུབ་སེམས་དཔའ་ཡིན་ན་བོ་དྷི་ས་ཏྭ་ང་ཏང་ཅི་ཤེས་ཤིག། དུ་ཙོགས་སི་མ་རུང་མ་མང་པོ་ཡོང་བ་མི་འདུག་བ་ལེ། ང་ཏང་དེ་མི་དེ་ཟུག་ཞིག་མཐོང་འདུག་མཐོང་བཟོ་ཡིན་པ་དེ་ཟུག་ཞིག་ཡིན་ཁ་འོ་ཟེར། ང་དེ་ང་རྒྱལ་སྲས་ཞི་བ་ལྷའི་རྣམ་ཐར་རེ་ན་བུ་སུ་ཀུ་པ་འདུ་བྱེད་གསུམ་པ་ཁེ་ན་ག་ཟུག་ཞིག་ཕེབས་ཟེར་ཀ་ན་ནམ་དེ་ཡོད་ན་ཟེར་ན་ང་ཏང་ཅིག་ཡོད་ཅ་ན་རུང་ཆ་ཟེར། ཡ་དེ་ན་ཙོགས་ལ་ཁེ་ན་རྗེ་བཙུན་མི་ལ་རས་པ་ཁེ་ན་ལམ་པ་ར་རྒྱལ་ཡོད་པ་མི་བུ་མོ་ཁ་ཅིག་ཁེ་ན་དེ་མོ་ཤེས་བག་སྟོང་གི་གདན་འདི་ཡ་ཟབ་སེ། ཁ་བ་ཅིག་ཅོ་སྡིག་པ་ཡི་ཅི་མཐོང་ཟེར་ན་ར་རྗེ་ངལ་བ་ས་ད་ལྟོ་སང་ཁ་མོག་ཅ་ཟེར། ད་ཁྱེད་ཅག་བུ་མོ་ན་ང་ཁེ་ན་མི་ལ་རས་པ་ང་ཏང་གཉིས་ཀ་ཕར་ཚུར་ཕར་ཁྲེལ་ཚུར་ཁྲེལ་ཡིན་མོལ་ཁྱེད། ཁྱེད་ཅག་ར་ང་ལྟ་སེ་ཁྲེལ་ལེ་ནོག། ང་ཁྱེད་ཅག་ལྟ་སེ་ཁྲེལ་ལེ་ནོག། སྡིག་པ་རིག་ཅི་མཐོང་སུན་འཁོར་བས་ན་ཁྱེད་ཅག་ནི་ནང་དེ་ཚང་མ་བཏགས་སེ་རྫུན་པོ་བསྟན་ནི་ཤོབ་པོ་བཀྲལ་ལེ་ནི་ཡིན་མདོག་མདོག་ར་ཅ་ལག་འདི་ཚང་མ་ཡ་རེ་ཁྱོད་ནི་ད་རུང་ང་ཁྲེལ་ལེ། ང་ནང་ཁྱེད་རང་ང་ཁྲེལ་ཁྱེད་ཅག་ཚང་ཀ་ང་ཁྱེད་ཅག་ཚང་ཀ་ཁྲེལ། ང་ཏང་ངིས་ང་ཏི་ཨ་ཟུག་པོ་ཕར་ཁྲེལ་ཚུར་ཁྲེལ་ཡིན། སྐྱོད་པ་འོ་ཙོགས་སི་རུང་ཕྱིར་བདེ་མེད་འདུག། དེ་ནས་དེའུ་ཁོ་རེ་ངེད་ཅག་རང་མཇལ་བིན། ཡ་ངེད་ཅག་ཚང་མ་བདེ་མོ་སན་ན་ངེད་ཅག་ནར་པོ་ལ་ལའིཀ་མཛད། ད་རུང་ཤེར་མཛད། སབ་སི་ཀ་རའིབ་མཛད། སྒེར་རྒྱབ་ན་73པོ་གཟིགས་ས་མཛད་འདུག། སབ་སི་ཀ་རའིབ་མ་མཛད་མཁན་ནི་གཟིགས་ས་མཛད་འདུག། ས་ཡིག་སབ་སི་ཀ་རའིབ་མཛད་ན་དེ་ནི་ཅེ་ནལ་བི་ན་ཁེ་ན་ཡོང་སྒོ་མང་ཉུང་རེ་བཏང་ན་ཡང་ང་ཏང་མི་མང་ནང་ཉམ་ཆུང་འུ་ཐུག་རེ་དེ་ནི་ཞབས་ཕྱི་ཞུ་ཅེས་སི་ང་བག་ཚ་ལ་ཞིག་བྱོན་ཡོང་ན་རོགས། དེ་ན་ངེད་ཅག་ཁེ་ན་དེ་ནི་ངེད་ཅག་ཚང་ཕྱག་འཚལ་མཁན་རོགས་མཛད་མཁན་ནི་གྲངས་སི་ན་སྐྱོད་ཅང་ ཚང་མ་ལ་ཇུ་ལེ། བཀྲ་ཤིས་བདེ་ལེགས།